ຄຸນຕື່ນເຊົ້າມາພ້ອມກັບອາການງົວງເງຍ ຮູ້ສຶກໄມ່ສະຫວ່າງສະຫວ່າງ ໄມ່ສ່ວງໄມ່ສວງ ฉัນຂໍແນະນຳໃຫ້ຄຸນກິນເມນູນີ້ເລີຍ ຫູຕາຈະໂລ່ງແຈ້ງ ທະວານທັງຫ້າຈະເປີດ ແລະຄຸນຈະຮູ້ສຶກກັບມາມີຊີວິດຊີວາອີກຄັ້ງ. ເປັນເມນູປະຈຳຖິ່ນທີ່ທຳງ່າຍກິນງ່າຍ ແຄ່ໃສ່ຜົງນົວຫຼາຍໆ ມັນກໍແລ້ວແລ້ວ. ແລະນີ້ຍັງເປັນເມນູຂຶ້ນຊື່ທີ່ອົງການອະນາໄມໂລກໂຄກຂີ້ໜອນແນະນຳ ແນະນຳໃຫ້ກິນຮ້ອນຊ້ອນກາງລ້າງມື ຢ່າໃຊ້ມືຈົກຮ່ວມກັບຜູ້ອື່ນ ດຽວມັນຈະລົງທ້ອງກັນໝົດຕຳບົນ. ໃສ່ສ່ວນປະສົມທີ່ຄຸນຊອບລົງໄປ ບໍ່ວ່າຈະເປັນໝາກແມັກຄາເຣນ ນ້ຳວູດູ ແລ້ວກໍເລມອນສົດຈາກທະວີບແອຟຣິກາ ບີບລົງມາສັກຫ້າຫົກປຽງ. ແລະນີ້ຄືພາສຕ້າລິງກີນີທີ່ຂຶ້ນຊື່ ຜ່ານກຳມະວິທີທີ່ທັນສະໄໝ ທຳໃຫ້ໄດ້ເສັ້ນສີຂາວນວນນຽນ ແຄຣອດອອສເຕຣເລຍ ແລະໃບຫອມປ້ອມຈາກບ້ານຍາຍຊວນ ມ້ວນໆໆ ແລ້ວກໍເອົາລົງເສີບໄດ້ໂລດ. ฉัນຂໍແນະນຳໃຫ້ຄຸນຫາເຄື່ອງຄຽງທີ່ມີສ່ວນປະສົມຂອງຄວາມກຣຸບກຣອບ ໄມ່ວ່າຈະເປັນກາກໄກ່ ແຄບໝູ ເຂົ້າກຽບກຸ້ງ ຫຼືຈະມຸ່ງມາທາງໝູກຣອບກໍໄມ່ຕິດ. ກິນວັນລະນິດ ຊີວິດແຈ່ມໃສ. ເມນູຫ່າງໄກໂລກ ກິນແລ້ວໄມ່ອ້ວນ ແຕ່ຈະຊວນເປັນໂລກໄຕ ເພາະໃສ່ນ້ຳປາຮ້າຫຼາຍໂພດ. ອໍ ວິທີການທຳໝູກຣອບນັ້ນ ຢູ່ຄລິບຖັດໄປ ໃຫ້ฉัນຊອຍຄລິບບ້າງເຖາະ ດຽວມັນຈະຍາວເກີນ ລຸງລັງມຸ່ນອຸ້ຍປຸ້ຍ ເໝືອນວິທີການກິນເສັ້ນລິງກີນີ ທີ່ຕ້ອງສະບັດຂໍ້ມືທີ 36 ກະບວນທ່າ. ເອົາລະ ວັນນີ້ຂໍລາໄປກ່ອນ ຈັ່ງຊິຍ້ອນກັບມາພົບກັນໃໝ່. ໂອ້ຍ ຊິໄດ້ໄປມື້ໃດນໍ? ເອົາອີກຈັກທີໄປແມ່ໃຫຍ່ ເອົາ ສວບໂລດ.